རྣམ་པ་ལྷན་རྒྱས་ཁམས་བཟང་། ངའི་མིང་ལ་དཔལ་རྡོར་ཟེར། ང་རང་ཉིད་ནི་ཡིག་གཟུགས་རྒྱུན་འཛིན་མཁན་ཞིག་ཡིན། དེ་ནས་ཡིག་གཟུགས་དང་འབྲེལ་ནས་བོད་ཀྱི་ཤིང་སྨྱུག་དང་། དེ་ནས་བོད་ཀྱི་བོད་ཤོག་དང་སྣག་ཚ་ལ་སོགས་པ་ལས་བཞིན་ཡོད་དེ། ཤིང་སྨྱུག་འདྲ་ཟེར་ན་འདི་རེད། ང་ཚོའི་ཡུལ་དངོས་ན་ལས་བཞག་ཡོད་རྒྱུ་འདི་རེད། འདི་འདྲ་ཟེར་ན་ཕལ་ཆེར་ལོ་གཅིག་ཙམ་ལས་བཞག་ནས། ཆ་ཚང་དེ་ཚང་མ་བརྒྱུད་བཞག་ནས། འདི་འདྲ་ཟེར་ན་དེང་སང་མཁོ་སྤྲོད་བྱེད་དགོས་ནི་མང་གི། ད་སྐབས་ན་ང་ཚོ་གཅིག་སྒྲིལ་མ་གཏོགས་མེད་གི། འདི་མོ་སྲོལ་རྒྱུན་དང་བསྟུན་ནས་ཆ་རྐྱེན་ཚང་མ་ལྡན་འདུག་ནི་མེད་གི། ད་རྗེས་མ་ན་ཁྲིན་ཏུའུ་དེ་དག་ལ་ཡང་བཙོང་རྒྱུ་དང་དེ་དག་ཡོད་གི་ལ། དེ་ནས་ད་ཐེངས་གི་ང་ཚོའི་ཐོན་རྫས་གསར་བ་འདི་དང་། དེ་ནས་འདི་དག་ཚང་མ་ཡིག་གཟུགས་དང་འབྲེལ་ནས་ཅིག་ཐོན་རྫས་གསར་བ་མང་པོ་ཟིག་བཟོས་འདུག། དེ་ནས་སྣག་ཚ་ན་ཡང་ང་ཚོའི་སྲོལ་རྒྱུན་དང་བསྟུན་ནས་བོད་ཀྱི་སྣག་ཚ་བཟོ་སྟངས་དེ་རང་དེ་རེད། དེ་ནས་བོད་ཤོག་ཡིན་ན་ཆོག་གི། བོད་ཤོག་དེ་ང་ཆ་རང་གི་སྲོལ་རྒྱུན་དང་མཐུན་ནས་བོད་ཤོག་ཆ་ཚང་དེ་བཟོས་འདུག། རིན་ཆེན་སྣ་ལྔ་བྲི་ས་དང་། དེ་ནས་རྗེས་མ་ན་ཡང་བོད་ཤོག་མཁོ་མཁན་འདྲ་དེ་འདྲ་ཡོད་ན་ཡང་ང་ཚོའི་ཁྲིན་ཏུའུ་ན་ཡང་དེ་ཆ་ངོ་སྤྲོད་བྱེད་ས་དེ་ཡོད་ལ།